ଦେଖୁନ୍ ଆଜ୍ଞା, ବର୍ତ୍ତମାନ ଆମେ ଯେନ୍ ଜାଗାରେ ଅଛୁଁ, ଇଟା ହଉଛେ ବଲାଙ୍ଗୀରର ଏସପି ଅଫିସ। ଆଉ ଏସପି ଅଫିସ ସାମ୍ନାରେ ଆପଣମାନେ ଦେଖିପାରୁଥିବେ, ଇହାଦେ ଏଇ ଲୋକମାନେ ରହିଛନ୍ ଇ ଜାଗାରେ। ଇ ଜାଗାରେ ଝିଅଟେ ବି ରହିଛେ, ଗୋଟେ ଛୋଟଟେ ଛୁଆ। ଆଉ ଇ ଜାଗାରେ ଏମାନେ ଜଣେ ପୋଲିସ ଅଫିସରର ନାଁରେ ଅଭିଯୋଗ ନେଇକରି ଆଇଛନ୍ ଆଜ୍ଞା। ପହଲା କଥା ତ ଆମେ ବତେଇ ଦେବା ଲାଗି ଚାହେସୁଁ, ଇ ଲୋକମାନେ ହଉଛନ୍ ବଲାଙ୍ଗୀର ଜିଲ୍ଲା ଖପ୍ରାଖୋଲ ଥାନା ଅନ୍ତର୍ଗତ ଘୁଚାପାଲି ଗାଁର ଲୋକମାନେ ଇଟା ଆଜ୍ଞା। ଆଉ ଇ ଲୋକମାନେ ଗଲା 4 ତାରିଖରେ ଇ ଝିଅ ତାର୍ ବାପାର ସାଙ୍ଗେ ତାଙ୍କର୍ ଘରୋଇ ଗୁଟେ କଲହକେ ନେଇକରି ତାର୍ ମା ଯେହେତୁ ତାର୍ ଛୁଆର କହବାର୍ ହିସାବେ ସେମାନେ ଗୁଟେ ଏଲିଗେସନଟେ ଦେଇଥିଲେ ତାର୍ ମା ଯେ ତାର୍ ବାପା ତାଙ୍କର୍ ଘରର କିଛି ଗୁଟେ ଡିସ୍ପ୍ୟୁଟ୍ ଥିଲା। ଆଉ ଇ ଛୁଆ ସାଙ୍ଗେ ତାର୍ ବାପା ଯେତେବେଲେ ପୁଲିସ ଷ୍ଟେସନକେ ପହଞ୍ଚିଥିଲେ, ଇ ଛୁଆକେ ସେନ ଜଣେ ପୁଲିସ ଅଫିସର ପିଟା ମରା କରି କରି ତାମାନେ ନିର୍ଯାତନା ଦେଇଥିଲେ। ଇ ଛୁଆ ସାଙ୍ଗେ ସାଙ୍ଗେ ତାର୍ ବାପାକେ ବି ବହୁତ ନିସ୍ତୁକ ମାର ମାରିଛନ୍, ଯେନ୍ଥିର୍ ଲାଗି ବୋଲିକି ତାର୍ ବାପା ଆଜିକା ଇ ଛୁଆର ବାପା ବଲାଙ୍ଗୀର ଭୀମ ଭୋଇ ମେଡିକାଲରେ ଆଡମିଟ୍ ଅଛନ୍। କାଣା କହୁଛନ୍, ଆଜ୍ଞା ମାନେ ବି ଯୋଡ଼ି ରହିଛନ୍, ସେ ଛୁଆ ବି ଆମର୍ ସାଙ୍ଗେ ଅଛେ। ଆସୁନ୍ ତାକର୍ନୁ ଏକା ସିଧାସଳଖ ଭାବେ ଆମେ ଜାନମା। ଟେକେନ୍ଦ୍ର ଜାଲ, ପୁଟକେଲ ଚୁଆଁ, ଖପ୍ରାଖୋଲ। ଆଜି ଆପଣ ବଲାଙ୍ଗୀର ଏସପି ଅଫିସକେ ଆସିଛନ୍, କାଏଁ ଥିଲେ ଆସିଛନ୍? ଆମର୍ ଘୁଚାପାଲି ଗାଁର ଲଖେ ସିଂ କୁମ୍ଭାର, ଗୁଟେ ହରିଜନ ଲୋକ୍, ଗରିବ ଲୋକ୍, ସେ ତାଙ୍କର୍ ସ୍ତ୍ରୀ ସଙ୍ଗେ କୌଣସି କଥାର୍ ଲାଗି ତାଙ୍କର ମନ ମନାନ୍ତର ଥିଲା। 6 ମାସ ପରେ ତାଙ୍କର୍ ସ୍ତ୍ରୀ ତାଙ୍କର୍ ଘରକେ ଆସିଥିଲେ। ଆସ୍ଲା ପରେ ସେ ବଏଲେ, ବାରମ୍ବାର ତୁଇ ଆସୁଛୁ ଯାଉଛୁ, ଗୁଟେ ସାମାଜିକ ରୀତିନୀତିରେ ତୁଇ ଲେଖାପଢ଼ା କରିକିରି ମୋର୍ ଘରକେ ଆସ୍ବୁ ବୋଲିକିରି କହେଲା ପରେ ସେମାନେ ବିରକ୍ତି ହେଇକିରି ଆସ୍ଲେ, ତୁଇ ଯଦି ସ୍ଥାନ ନାଇଁ ଦଉଛୁ, ଆମେ ପୋଲିସ୍କେ ଯାଇକିରି ଜଣଉଛୁଁ ବୋଇଲେ। ଆରୁ ପୋଲିସ୍ରେ ଏଫଆଇଆର୍ ଦେଲେ ଗତ 4 ତାରିଖ ଦିନ। ତାପରେ ପୋଲିସ୍ ସାଙ୍ଗେ ସାଙ୍ଗେ ଲଖେ ସିଂକୁ ଫୋନ୍ କଲେ। ସେଦିନ ଲଖେ ସିଂ ତାଙ୍କର ସାନ ଝିଅକୁ ଆମର ବେନକେରା ଆଶ୍ରମ ସ୍କୁଲକେ ପାଠ ପଢ଼ିବା ପାଇଁ ନେଇଯାଇଥିଲେ, ତ ଆସିପାରିଲେନି। ତା ଆର ଦିନ ଆସିଲେ। ସେ 5 ତାରିଖ ଆସିଲା ବେଳକୁ, ତୁ କାହିଁକି ମୋର କଥାକୁ ଅବମାନନା କରିକିରି ଆଜି ଆସୁଛୁ ବୋଲିକି ବିରକ୍ତି ହେଇକିରି ଆମର ଖପ୍ରାଖୋଲ ପୋଲିସ ତାଙ୍କୁ ବେକରେ ରସି ଲଗେଇ ତାଙ୍କ ତଣ୍ଟିକୁ ଚିପି ତାକୁ ଘୋଷାରି ଘୋଷାରି ଭିତରକୁ ନେଇଗଲା ଆଉ ନିସ୍ତୁକ ମାଡ଼ ମାରିଛି। ଆଉ ତାଙ୍କ ସାଙ୍ଗରେ ଝିଅ ଥିଲେ ତାଙ୍କର। ସେ ଝିଅ ଯେତେବେଲେ ତାର ବାପାର ରଡ଼ି ଶୁଣଲା, ଝିଅକୁ ତାପରେ ଦୌଡ଼ିଗଲା ଝିଅ, ମୋର୍ ବାପାକେ ନାଇଁ ପିଟ ବୋଇଲା ବେଲକେ ତାର୍ ଝିଅକେ ବି ହପକା ଢପକା ଦେଇକିରି ତାକେ ସେଠୁ ବାହାର କରିଦେଇଛି। ଆଉ ଏପରି ମାଡ଼ ଦେଇଛି, ଲଖେ ସିଂ କୁମ୍ଭାର ବର୍ତ୍ତମାନ ଚାଲି ବୁଲି ପାରୁନି, ବହୁତ ଅସୁସ୍ଥ। ସେ ଆମର ଭୀମ ଭୋଇ ମେଡିକାଲ ହସ୍ପିଟାଲରେ ବର୍ତ୍ତମାନ ଅଛନ୍। ଗତ 5 ତାରିଖ ଦିନ ଖପ୍ରାଖୋଲ ମେଡିକାଲରେ ସେ ଟ୍ରିଟମେଣ୍ଟ ହେଇଥିଲେ। ଆଉ ପ୍ରେସକ୍ରିପସନ୍ ଯେନ୍ ଧରିକିରି ଆସୁଥିଲେ, ସେ ପୋଲିସ ତାକୁ ହାତରୁ ଜବରଦସ୍ତି ଛଡ଼େଇ ନେଇଗଲେ ଆଜ୍ଞା। ରବୀନ୍ଦ୍ର କୁମ୍ଭାର, ଖପ୍ରାଖୋଲ। ହଁ, ତାପରେ କାଣା ହେଲା? ତାପରେ ସେଟାକେ ଛଡ଼େଇ ନେଇଗଲେ। ବାଧ୍ୟ ହେଇକିରି ସେ ଅସୁସ୍ଥ ଅଛେ, ତାକେ ଆମର ଏସପି ଅଫିସରେ ତାଙ୍କୁ ଇନକ୍ୱାରି କରିକିରି ତାର ଉପଯୁକ୍ତ ପଦକ୍ଷେପ ନେବାର୍ ଲାଗି ଆଜି ଦାବିପତ୍ର ଦେବାର୍ ଲାଗି ଆସିଥିଲୁ। ଗତକାଲି ଆସିଲୁ ଯେ ଆଜ୍ଞା ନାଇଁ ଥିଲେ, ଆଜି ଆସିଲୁ, ଆଜି ବି ନାଇଁ, ତାଙ୍କର ଏଡିସନାଲକୁ ଦେଲୁ କପି। ତାଙ୍କର ଝିଅକୁ କାଣା ଗୋଟେ ଲୋଭ ଦେଖାଇଲେ? ତାଙ୍କର ଝିଅକେ ସେ 500 ଟଙ୍କିଆ ଦୁଇଟା ନୋଟ୍, 1000 ଟଙ୍କା ଦେଇକିରି, ଇ କଥା କାହାକେ ନାଇଁ କହେବୁ, ଇ ମାରପିଟ କଥା, ତୋର୍ ବାପାକେ ଯେନ୍ ହେଇଛେ, ଯାହା ହେଇଛେ, ଇ କଥା ନାଇଁ କହେବୁ ବୋଲିକିରି ତାଙ୍କୁ ଲାଞ୍ଚ ଦେଲା ଭଳିଆ ସେ 1000 ଟଙ୍କା ଦେଇଛେ ରବୀନ୍ଦ୍ର କୁମାର। ସେ ଝିଅଟା ରିସିଭ୍ ନାଇଁ କରୁଥେ, ଫେର୍ ତାକେ ବହୁତ ଖୁସାମତ ବୁରାମତ କରିକିରି, ନାଇଁ ରେ ମା, ଆଉ ନାଇଁ କହେବୁ ବୋଲି। ଗମତି କୁମ୍ଭାର। କେନ୍ ଗାଁନୁ ଆଇଛ? ଘୁଚାପାଲି। କେନ୍ ଅଛେ ଘୁଚାପାଲି? ଖପ୍ରାଖୋଲ ଥାନା। ଆଜି ଯେନ୍ ବଲାଙ୍ଗୀର ଏସପି ଅଫିସ୍ କାଁଥି ଲାଗି ଆସିଛ? ମୋର୍ ମା ବାପା ଝଗଡ଼ା ଲାଗିଥିଲେ, ହେଥିର୍ ଲାଗି ଆସିଥିନୁ। ଝଗଡ଼ା ଲାଗିଥିଲେ? ହଁ। କାଣା ହେଲା ତାପରେ? ଘରର୍ ଲାଗି। ଯେ ମୋର୍ ମା କେସ୍ କଲା। ଯେ ମୋର୍ ବାପା ଯାଇଥିଲେ, ଇଟା 4 ତାରିଖ ଥାନା ବାବୁ ଫୋନ୍ କଲା ଯେ ମା ବାପା ହେଦିନ ନାଇଁ ଯାଇପାରେ, ଯେ 5 ତାରିଖ ଗଲେ 10:30କେ। ଯେ ହେନ କଥାବାର୍ତ୍ତା ଲାଗଲେ, ହେତି ପୁଲିସ୍ ବାଲା ମୋର୍ ବାପାକେ ପିଟଲା। ଧମକା। ପୁଲିସ୍ ପିଟଲା? ହଁ। କାଁଥି ଲାଗି? କେ ଜାନେ କେନ୍ତା ଲାଗି, ନି ଜାନେ। ବୋଲେ ମୋର୍ ବାପା ଉପରକେ ଯିମି ବଏଲା ଆର୍ କହେଲା ଯେ ହେଥିଲାଗି ପିଟଲେ। ତମେ ସାଙ୍ଗେ ଥିଲ? ହଁ। କାଣା କଲ ତମେ? ମୋର୍ ବାପା ପିଟଲେ ଯେ ମୁଇଁ ଘିଚି ଘିଚି ନେଲେ ଯେ ମୁଇଁ ନର୍ଦି ଗନି ଯେ କିନି କାନ୍ଦନି ଯେ ଆଜ୍ଞା ନି ପିଟ ବଏନି ଯେ କିନି ମତେ ଧପଡ଼େଇ ଦେଲେ, ଖେଦି ଦେଲେ ଭଟାକେ, ଭାଗି ଆସ୍ନି। ଆର୍ କାଣା କଲେ? ହେତ୍କି ଭୁର୍ତାଲେ, ହେତ୍କି ମୋର୍ ବାପାକେ ଡାକ୍ତରଖାନା ଯା ବଏଲା, ଡାକ୍ତରଖାନା ଗଲା, ହେତ୍କି ଆସ୍ଲା, ରିପୋର୍ଟକେ ବୁହି ନେଲେ, ଆର୍ ମତେ ଟଙ୍କା 1000 ଦେଲେ, 500 ଟଙ୍କା ଦୁଇଟା। କାଁ ଲାଗି ଦେଲେ 500 ଟଙ୍କା? 500 ଟଙ୍କା ଦୁଇଟା ଦେଲେ, ଖାତା ଟେ ଘିନବୁ ବୋଲି କହେଲେ, ଆର୍ କାହାରିକେ ନି କହୁ ବୋଲି କହେଲେ। ତମର ବାପା କେନ୍ ପିଟଲା କଥା କାହାରିକେ ନି କହୁ ବୋଲିକରି 500 ଟଙ୍କା ଦୁଇଟା ଦେଲେ? ହଏ।